जय जगन्नाथ नमस्कार। आसतु नजर पकईवा आज टॉप न्यूज अपडेट कौन सब रही किंतु ता पूर्व आपण मानक गोटे अनुरोध भिडटी संपूर्ण देखि सुचिंतित मतामत दिंतु। जो मैंने चैनल को प्रथम कर सब्सक्राइब करूँ एवं आसुवा बेल आइकन को प्रेस करूँ जहाँफल प्रत्येक नूतन भिडर नोटिफिकेशन आप सर्वप्रथम पाइपर। तेज आसतु नजर पकईवा आज प्रमुख खबर गुड़िक आज प्रथम खबर बांगरी पशि दे जाइथिबा जातीय राजपथ 49 मणदा छक निकट ट्रक और बाइक मध्य मुहांमुही धक्का हेबा फल दुई बाइक आरोही गुरुतर आहत होती। बाइक आरोही होउचंती श्यामसुंदरपुर पंचायत अंतर्गत अणाजोड़ी ग्रामर सरोज कुमार नायक बयस 20 वर्ष और मणदा ग्रामर सुकांत नायक पुओ शिवप्रसाद नायक बयस 12 वर्ष। सूचना अनुसार सरोज मणदा ठारे थिबा निज भिणई घर को शिवप्रसाद सह जाउथवा समय मणदा छकरे OR 11G 9091 नंबर विशिष्ट एक ट्रक सहित सेमानकर बाइक मुहांमुही धक्का होता फल से गुरुतर आहत होते। संगे संगे स्थानीय लोक मैंने आम्बुलांस जोगे बांगरीपशी गोष्ठी स्वास्थ्य केन्द्र को नहीं आनी पर से बारिपदा पीआरएम मेडिकल कॉलेज हॉस्पिटल को स्थानांतरित कराई। बांगरीपशी पुलिस ट्रक और बाइक को जबत कर सूचना मिली। परवर्ती खबर उदला थाना उर्मल ग्राम हाटपड़िया निकटर जड़े वृद्धांकर मृतदेह उद्धार कराई। सूचना अनुसार फुलमणि नामनी वृद्धा निज मामू सुधिक्रिया जोग देवाक जाइथिले किंतु खरा बेले कौन काम हाटपड़िया निकट में जाइथिबा समय असुस्थ हो पड़ते। अत्यधिक गरम एवं प्रचंड खरा सही न पारि सेहिठारे तांकर जीवन चली जाइथिला। पुलिस निकट में कौन लिखित अभियोग होता बेले पुआ आसिले अभियोग करिवे बोली जଣା पड़िछि। परवर्ती खबर बसिंगा थाना अधीन दुर्गापुर उपकंठ कालियापिटा ग्राम में घटी एक जघन्य हत्याकांड। शहीदा जड़े विधवा महिला को हत्या कर बसिंगा थाना सब इन्स्पेक्टर सरोज जेना मृतकों मोबाइल रेकर्ड जांच करी बालेश्वर जिला रेमुणा थाना अधीन गोविंदपुर अंचल अभियुक्त को गिरफ्त कर। गत बुधवार विलंबित राति कालियापटा ग्राम स्वर्गत राजू सिंह 52 वर्षीय स्त्री अनिता सिंह को गोड़ हाथ बांधी मुहर कपड़ा बांधी अमानसिक भाव कई दुर्वृत्त हत्या करथिला। हत्यार कारण स्पष्ट हो नथिबा बेले प्राथमिक तदंतरु अनैतिक संपर्क नहीं हत्या करा जायथिला ना पुलिस अनुमान करुछि। अभियुक्त को पुलिस पचरा उचरा करुथिबार जଣା जाउछि। परवर्ती खबर तिरिंग थाना पंडुपाणी पंचायत कार्यालय परिसर में थिबा ग्रामीण डाकघरे बहु जमाकारी अर्थ आत्मसात होइथिबा अभियोग होइछि। एही अभियोग रे तिरिंग थाना रे एतला दायर कराइछि। डाकघर जमा करिथिबा महिला एवं पुरुष गत शनिवार तिरिंग थाना को आसी एनी लिखित अभियोग करछन्ति। अभियोग आधार तिरिंग थाना रे केस नंबर 87/24 रे मामला रुजु हेबा सह तदंत आरंभ होइछि बोली आईआईसी प्रशांत कुमार जेना कहिसन्ति। अभियोग मुताबक पंडुपाणी ग्रामर बबिता गिरी नामनी जड़े महिला उक्त डाकघरे 2 लाख रु अधिक टंका स्थायी जमा रखिथिले। पुणी आरडी खाता 5,000 टंका लेखाएं रखुथिले। सुकन्या योजन में अर्थ थिला। एबे सेसबू अर्थर आउ पत्ता मिलूना। केवल बबिता गिरी नुहंती कुनी बानरा भागे टुडू देवरा हांसदा सालाई टुडू बीरसिंह बारी फुलमणि हांसदा भली पंडुपाणी पंचायतर विभिन्न ग्रामर अनेक महिला अभियोग मुताबक सेमानक द्वारा पंडुपाणी ग्राम डाकघरे जमा थिबा अर्थर सुध मिलवा तो दूरर कथा मूल अर्थ मध्य गायब हो जाइछि। सेपटे एभली अभियोगकारी संख्या आहरी बढ़िबार संभावना रही बोली साधारण आलोच्य होउछि। अभियोग मुताबक जमाकारी माने डाकघर को जाई सेमानक अर्थ फेरी पाइबा को कहिथिले मात्र सेमानकर जमा खातार अर्थ नथिबा एवं किछि किछि क्षेत्र में सेमाने दैथिबा अर्थ जमा होई नथिबा जानिबा को पाइथिले। अभियोगकारी तिरिंग थाना परिसर को आसी कैमरा सम्मुख में अभियोग करछन्ति। तेबे पुलिस एभली संगीन अभियोगर तदंत करी गाँ गंडार निरीह जनता को न्याय प्रदान करने एवं जमाकारी माने किभली तुरंत सेमानकर जमा अर्थ फेरी पाइबे से नहीं प्रशासन पदक्षेप नेबाकू जिलार वरिष्ठ कांग्रेस नेता भागीरथी पात्र दृढ़ दाबी करछन्ति। परवर्ती खबर सुलियापदा थाना पक्षर रविवार जामबादी गाँव में आम पुलिस समिति बैठक अनुष्ठित हो जाइछि। थाना अधिकारी सत्यनारायण बड़ों तत्वावधान में आयोजित कार्यक्रम में अंचलर सचेतन नागरिक मैंने जोग देथिबा बेले थाना कर्मचारी मैंने कार्यक्रम परिचालन में सहयोग करथिले। बैठक में मद बिक्री निशा पानी सेवन अपराधिक कार्यकलाप बंद करा संपर्क में आलोचना होइथिबा बेले पुलिस एवं जनता मध्य किपरि सुसमन्वय रक्षा कर से नहीं बैठक में आलोचना होइछि। परवर्ती खबर करंजा वायुमंडल अत्यधिक आर्द्रता दिन तापमात्रा वृद्धि असह्य अत्यधिक झाड़ बहिबा जो शरीर
ଜଳର ପରିମାଣ କମିଯିବାରୁ ଝାଡ଼ା, ଅର୍ଶ, ବାନ୍ତି, ବ୍ଲଡ଼ ପ୍ରେସର ବୃଦ୍ଧି ପରି ରୋଗୀଙ୍କର ସଂଖ୍ୟା ବୃଦ୍ଧି ପାଇବାରେ ଲାଗିଛି। ଏହି ଅସହ୍ୟତାତିରେ ଲୋକଙ୍କର ପ୍ରଥମ ପସନ୍ଦ ଥଣ୍ଡା ଜାତୀୟ ଖାଦ୍ୟ। ତେବେ ଏଠାରେ ତାଳ ଗଛ ନଥିବାରୁ ସୁଦୂର ଆନନ୍ଦପୁର କୁଆଖିଆ ଅଞ୍ଚଳରୁ ତାଳ ପିକଅପ୍ ଗାଡ଼ିରେ ତାଳସଜ ଆଣି କରଞ୍ଜିଆ ସହରର ରାସ୍ତା କଡ଼ରେ ବିକ୍ରିବଟା ହେଉଥିବା ଦେଖିବାକୁ ମିଳିଛି। ତାଳସଜର ଜଳୀୟ ଅଂଶ ଥିବାରୁ ଖରାଦିନରେ ଏହା ଶରୀର ପାଇଁ ବେଶ ଉପଯୋଗୀ। କଷି ତାଳସଜ ସାଧାରଣତଃ ପାଣି ଥିବାରୁ ଏହା ପାଟିକୁ ସୁଆଦିଆ ଲାଗିଥାଏ ଏବଂ ଏହା ଶରୀରକୁ ଥଣ୍ଡା ରଖିବାରେ ସାହାଯ୍ୟ କରିଥାଏ। ଏହାର ଭିଟାମିନ୍ B, ଲୌହ, ପଟାସିୟମ୍, ଫସ୍ଫରସ୍, କାଲସିୟମ୍ ପ୍ରଭୃତି ରାସାୟନିକ ପଦାର୍ଥ ରହିଥିବାରୁ ଏହା ଶରୀର ପାଇଁ ସ୍ୱାସ୍ଥ୍ୟକର। ଏହା ସହିତ ଶରୀରର ତାପମାତ୍ରାକୁ ନିୟନ୍ତ୍ରଣ ରଖିବା, ରୋଗ ପ୍ରତିରୋଧ ବୃଦ୍ଧି ଏବଂ ସୁଗାରକୁ ନିୟନ୍ତ୍ରଣ କରି ମଧୁମେହ ରୋଗରୁ ରକ୍ଷା କରିବା ପାଇଁ ସହାୟକ ହୋଇଥାଏ। ତାଳସଜ ଏବେ କରଞ୍ଜିଆ ସହରର ପୂର୍ଣ୍ଣେଶ୍ୱର ମନ୍ଦିର ବେଢ଼ା, ନେତାଜୀ ଛକ ଉପଖଣ୍ଡର ଚିକିତ୍ସାଳୟ ନିକଟରେ ବିକ୍ରି ହେବା ସହ ବହୁ ଗାଁ ଗଣ୍ଡାରେ ମଧ୍ୟ ବିକ୍ରି ହେଉଥିବା ଦେଖିବାକୁ ମିଳିଛି। କଣ ସୁଆଦିଆ ଏବଂ ମିଠା ତାଳସଜ ଖାଇବାକୁ ସମସ୍ତଙ୍କର ଆଗ୍ରହ। ଏହି ବେପାରୀମାନେ ସୁଦୂର ଆନନ୍ଦପୁର କରଞ୍ଜିଆ ଅଭିମୁଖେ ଆସି ରାସ୍ତା କଡ଼ରେ ଗଦାଇ ତାଳସଜ ସୁନ୍ଦର ଭାବରେ କାଟି ଗ୍ରାହକମାନଙ୍କୁ ବିକ୍ରି କରୁଛନ୍ତି। ଏହି ତାଳସଜକୁ ବେପାରୀମାନେ ଗୋଟାକୁ 25ରୁ 20 ଟଙ୍କା ଦରରେ ବିକ୍ରି କରୁଛନ୍ତି। ପରବର୍ତ୍ତୀ ଖବର, ଖୁଣ୍ଟାପୋଲ କରିକଚିଆ ଗ୍ରାମ ପଞ୍ଚାୟତ ଗୋବିନ୍ଦପୁର ଗ୍ରାମରେ କାଳବୈଶାଖୀ ପ୍ରଭାବରେ ଜୈନିକ ମହିଳାଙ୍କ ଘର ଛପର ନଷ୍ଟ ହୋଇଥିବା ବେଳେ ଅନ୍ୟ ଏକ ସ୍ଥାନରେ କାର ଉପରେ ଗଛ ପଡ଼ିଯାଇଛି। ସେହିପରି ଗ୍ରାମର ବିଦ୍ୟୁତ୍ ତାର ଛିଣ୍ଡିଯିବା ଯୋଗୁଁ ବିଦ୍ୟୁତ୍ ସରବରାହ ସମ୍ପୂର୍ଣ୍ଣ ବାଧାପ୍ରାପ୍ତ ହୋଇଛି। ରବିବାର ଅପରାହ୍ନରେ କାଳବୈଶାଖୀ ପ୍ରଭାବରେ ଗ୍ରାମର ସୁଲୋଚନା ଖଟୁଆଙ୍କ ଆଜବେଷ୍ଟସ୍ ଛପର ସମ୍ପୂର୍ଣ୍ଣ ନଷ୍ଟ ହୋଇଛି। ସେହିପରି ଦୁର୍ଗା ହେମ୍ବ୍ରମଙ୍କ ଘର ନିକଟରେ ଥିବା ଏକ ପୁରୁଣା ଆମ୍ବ ଗଛ ପଡ଼ିଯିବାରୁ ତାଙ୍କ କାର୍ ଗଛ ତଳେ ଚାପି ହୋଇଯାଇ ନଷ୍ଟ ହୋଇଯାଇଥିବା ଦେଖିବାକୁ ମିଳିଥିଲା ଏବଂ ଘରର କିଛି ଅଂଶ ମଧ୍ୟ କ୍ଷତି ହୋଇଥିଲା। ସତୀଶ ଚନ୍ଦ୍ର ବେହେରାଙ୍କ ନେତୃତ୍ୱରେ ଖୁଣ୍ଟା ଦମକଳ ବାହିନୀ ପହଞ୍ଚି ଉଦ୍ଧାର କାର୍ଯ୍ୟ ଆରମ୍ଭ କରିଥିଲେ। ପରବର୍ତ୍ତୀ ଖବର, ପଣ୍ଡିତ ରଘୁନାଥ ମୁର୍ମୁ ମେଡ଼ିକାଲ କଲେଜ ହସ୍ପିଟାଲ ରଙ୍ଗାମାଟିଆକୁ ସ୍ଥାନାନ୍ତରଣ ହୋଇ ଦୀର୍ଘ 9 ବର୍ଷ ଧରି ବାରିପଦା ସ୍ଥିତ ଜିଲ୍ଲା ମୁଖ୍ୟ ଚିକିତ୍ସାଳୟ ପରିସରରେ ରହିଛି। ଦୁଇ ପ୍ରକାର ପ୍ରଶାସନିକ ବ୍ୟବସ୍ଥା ଯୋଗୁଁ ନାନା ଅବ୍ୟବସ୍ଥା ସହ ସ୍ୱାସ୍ଥ୍ୟସେବା ବିପର୍ଯ୍ୟସ୍ତ ହୋଇପଡ଼ିଛି। ଫଳରେ ମୟୂରଭଞ୍ଜ ଜିଲ୍ଲା ସମେତ ପଡ଼ୋଶୀ ଝାଡ଼ଖଣ୍ଡ, ପଶ୍ଚିମବଙ୍ଗ ସୀମାନ୍ତ ଅଞ୍ଚଳରୁ ଆସୁଥିବା ରୋଗୀ ଆଶାନୁରୂପ ଚିକିତ୍ସା ନ ପାଇ ଯନ୍ତ୍ରଣା ଅନୁଭବ କରୁଛନ୍ତି। ମୁଖ୍ୟ ଚିକିତ୍ସାଳୟରେ ସ୍ୱାସ୍ଥ୍ୟ ସଂଖ୍ୟା ଏବଂ ବେଡ୍ ସଂଖ୍ୟା କମ୍ ଥିବାରୁ ରୋଗୀମାନେ ବାରଣ୍ଡାରେ ରହି ଚିକିତ୍ସିତ ହେଉଛନ୍ତି। ନବଜାତ ଶିଶୁଙ୍କ ପାଇଁ ଥିବା SNC ୟୁନିଟ୍ ଅତି ଦୟନୀୟ ଅବସ୍ଥାରେ ରହିଛି। ନବଜାତ ଶିଶୁମାନେ ଅନାବଶ୍ୟକ ଶଯ୍ୟା ଅଭାବରୁ କରିଡରରେ ରହି ଅସ୍ୱାସ୍ଥ୍ୟକର ପରିବେଶ ଏବଂ ବିପଦପୂର୍ଣ୍ଣ ଅବସ୍ଥାରେ ଚିକିତ୍ସିତ ହେଉଛନ୍ତି। ଡାକ୍ତରଖାନାରେ ଥିବା 4ଟି ଯାକ ସୁରକ୍ଷିତ ପାନୀୟ ଜଳ ପ୍ରକଳ୍ପ ଅଚଳ ଥିବାରୁ ଟୋପାଏ ପାଣି ପାଇଁ ରୋଗୀଙ୍କ ସମେତ ସହାୟକମାନେ ହଇରାଣ ହେଉଛନ୍ତି। ପ୍ରବଳ ଗ୍ରୀଷ୍ମ ପ୍ରବାହ ଜାରି ରହିଥିବା ସତ୍ତ୍ୱେ ଅଧିକାଂଶ ବିଦ୍ୟୁତ୍ ପଙ୍ଖା ଅଚଳ ହୋଇଥିବା ବେଳେ କୌଣସି ପ୍ରକାରେ ଶୀତତାପ ନିୟନ୍ତ୍ରଣ ବା AC ବ୍ୟବସ୍ଥା କରାନଯାଇ ଲୋକେ ହଇରାଣ ହେଉଛନ୍ତି। ଉଲ୍ଲେଖଯୋଗ୍ୟ ଯେ ଡାକ୍ତରଖାନାରେ ଜରୁରୀକାଳୀନ ବିଭାଗ, OTBରୁ ଏକ୍ସ-ରେ, ଅଲ୍ଟ୍ରାସାଉଣ୍ଡ, ସିଟି ସ୍କାନ୍, MRI ୟୁନିଟ୍ ରୋଗ ନିରୂପଣ ପାଇଁ ସ୍ଥାନାନ୍ତର କରାଯିବା ଫଳରେ ରୋଗୀମାନେ ଅତ୍ୟନ୍ତ ଯନ୍ତ୍ରଣାଦାୟକ ପରିସ୍ଥିତିର ସମ୍ମୁଖୀନ ହେଉଛନ୍ତି। ଏହା ସହିତ ଷ୍ଟ୍ରେଚର ଏବଂ ଟ୍ରିଲର୍ସ ଖରାପ ଯୋଗୁଁ ସ୍ଥାନାନ୍ତର ପ୍ରକ୍ରିୟାରେ ରୋଗୀଙ୍କର ସୁରକ୍ଷା ପ୍ରତି ଗଭୀର ବିପଦ ସୃଷ୍ଟି କରିଛି। ଏପରିକି ହାଡ଼ଭଙ୍ଗା ସନ୍ଦେହ ଥିବା କ୍ଷେତ୍ରରେ ସାମାନ୍ୟ ଫାଟ ଥିଲେ ମଧ୍ୟ ଏକ୍ସ-ରେ ପାଇଁ ସ୍ଥାନାନ୍ତର କରାଯାଉଥିବା ରାସ୍ତାରେ ହେଉଥିବା ପ୍ରବଳ ଝଟକା ଏବଂ ଧକ୍କା ଯୋଗୁଁ ତାହା ସମ୍ପୂର୍ଣ୍ଣ ଭାଙ୍ଗିଯାଇ 2 ଖଣ୍ଡ ହେବାର ନଜିର ମଧ୍ୟ ରହିଛି। ସ୍ଥାନାନ୍ତର କରାଯାଉଥିବା ରାସ୍ତାଟି ସମ୍ପୂର୍ଣ୍ଣ ଖୋଲା ସହିତ କୌଣସି ଛାତ କିମ୍ବା ଢଙ୍କା ବାରଣ୍ଡା ନଥିବାରୁ ରୋଗୀମାନେ ଖରା ବର୍ଷା ସହିବାକୁ ବାଧ୍ୟ ହେଉଛନ୍ତି। ଏହିଭଳି ସ୍ଥିତିରେ ଗୁରୁତର ରୋଗୀଙ୍କୁ ବିନା ସୁରକ୍ଷାରେ ଖୋଲା ଆକାଶ ତଳେ ସ୍ଥାନାନ୍ତର କରାଯିବା ଅମାନବୀୟ ବୋଲି ମତ ପ୍ରକାଶ କରିଛନ୍ତି। ଏପରି ବିଭିନ୍ନ ୱାର୍ଡରେ ଥିବା ରୋଗୀମାନଙ୍କର ସ୍ୱାସ୍ଥ୍ୟାବସ୍ଥା ତଦାରଖ ପାଇଁ ସଂଯୁକ୍ତ ବିଭାଗୀୟ ବିଶେଷଜ୍ଞ ଚିକିତ୍ସକମାନେ ନିୟମିତ ଆସୁନଥିବାରୁ ରୋଗୀମାନେ ସଠିକ୍ ଚିକିତ୍ସାରୁ ବଞ୍ଚିତ ହେଉଛନ୍ତି। ପରବର୍ତ୍ତୀ ଖବର, ମୟୂରଭଞ୍ଜ ଜିଲ୍ଲା ରାଜଗୋବିନ୍ଦପୁର ଥାନା ମାଣିଦା ଅଞ୍ଚଳରୁ ଏକ ଦୁଃଖଦ ଘଟଣା ସାମ୍ନାକୁ ଆସିଛି। ପ୍ରେମ ପାଇଁ ଜଣେ ଯୁବକ ବିଷ ପିଇ ସୋସିଆଲ ମିଡ଼ିଆରେ ଭିଡ଼ିଓ ପୋଷ୍ଟ କରିଛନ୍ତି। ଏହି ଭିଡ଼ିଓ ବର୍ତ୍ତମାନ ଭାଇରାଲ ହେବାରେ ଲାଗିଛି। ମିଳିଥିବା ସୂଚନା ମୁତାବକ ଯୁବକ ଜଣକ 7 ବର୍ଷ ଧରି ପାଖ ଗାଁ ଜଣେ ଯୁବତୀଙ୍କୁ ଭଲ ପାଉଥିଲେ। ହେଲେ ଯୁବତୀଙ୍କ ପରିବାର ଲୋକେ ଏହା ଜାଣି ବିରୋଧ କରିବା ସହ ଯୁବକଙ୍କୁ ଜୀବନରେ ମାରିଦେବାରୁ ଧମକ ଦେଉଥିଲେ। ଏନେଇ ଯୁବକ ଜଣକ ଭିଡ଼ିଓରେ ଅଭିଯୋଗ କରିଛନ୍ତି। ଅନ୍ୟପକ୍ଷରେ ଯୁବକ ଜଣକ ପ୍ରେମିକାକୁ ନ ପାଇ ବିଷ ପିଇ ଦେଇଥିଲେ। ପରିବାର ଲୋକେ
ଯୁବକଙ୍କୁ ଗୁରୁତର ଅବସ୍ଥାରେ ଉଦ୍ଧାର କରି ଭୁବନେଶ୍ୱରର ଏକ ଘରୋଇ ହସ୍ପିଟାଲରେ ଭର୍ତ୍ତି କରିଥିଲେ। ସେଠାରେ ଚିକିତ୍ସାଧୀନ ଅବସ୍ଥାରେ ତାଙ୍କର ମୃତ୍ୟୁ ଘଟିଥିଲା। ଖବର ପାଇ ପୋଲିସ ଘଟଣାସ୍ଥଳରେ ପହଞ୍ଚି ତଦନ୍ତ ଆରମ୍ଭ କରିଛି। ଯୁବକଙ୍କ ମୃତ୍ୟୁ ଖବର ପ୍ରଚାରିତ ହେବା ପରେ ଅଞ୍ଚଳରେ ଚର୍ଚ୍ଚାର ବିଷୟ ପାଲଟିଯାଇଛି। ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଦେଖିଥିବାରୁ ଆପଣଙ୍କୁ ଅଶେଷ ଅଶେଷ ଧନ୍ୟବାଦ।